ຝົນຕົກ ໂອ້ຍ ພີ່ນ້ອງເອີຍ ແລ້ວຈະໄດ້ເຮັດໄໝຫົນທາງ? ເຮັດຢູ່ດອກເນາະມື້ນີ້ ຈະໄດ້ທຳຖະໜົນກັນໄໝ? ຫາກຄືບໍ່ໄດ້ເຫັນເຂົາມາສົ່ງອັນຫີນຊາຍແລ້ວນັ້ນນະ ຜູ້ເຖົ້າຜູ້ແກ່ເພິ່ນກຳລັງມາ. ສະຫວັດດີຕອນເຊົ້າຈ້າທຸກຄົນ ຝົນຕົກຈ້າ ຝົນຕົກລິນລົງເລື້ອຍຫຼາຍວັນບໍ່ເວັ້ນວ່າງ ຊຸ່ມປົກຄຸມຊຸ່ມເຢັນຢູ່ດອກ ໃກ້ຊິຮອດງານເຈຊີແລ້ວ. ຫາກມື້ງານຈະຕົກແລ້ວເດີ ມັນຊິປະເລດເປດປາດໄດ໋ແຖວນີ້. ອັນນີ້ໝໍ້ຕົ້ມນ້ຳ ສະມາດຳໃສ່ໝໍ້ໃຜເດ້ນີ້. ໂອ້ ໝໍ້ນະ ຫາກຢາດີ. ຜູ້ເຖົ້າເພິ່ນກຳລັງມາແກ່ບອກແກ່ເບິກແລ້ວ. ໂອ້ຍ ຝົນຕົກແລ້ວ ແທບຊິບໍ່ຢາກລຸກເລີຍພີ່ນ້ອງເອີຍ. ອາກາດດີ ອາກາດດີແຮງ ນອນບໍ່ຢາກລຸກເລີຍຈ້າ. ງົວກໍຄືຂຶ້ນມາແຕ່ເຊົ້າແທ້ມື້ນີ້ ເຮີ ຄືພາກັນຂຶ້ນມາແຕ່ເຊົ້າແຕ່ຊ້ຽວແທ້. ດີຕອນເຊົ້າໆເດີພີ່ນ້ອງເດີ. ມື້ນີ້ວັນອັງຄານແລ້ວບໍ່ພີ່ນ້ອງ? ວັນທີ 25 ເຫລອ? 26 27 28 ໂອ້ຍ 2-3 ວັນເທົ່ານັ້ນ. ຕາຍ ກາຍຂ້ອຍພຸ້ນນະ. ອາຫານກິນກໍບໍ່ເບິດ. ທຳໄມມັນເປື້ອນຈັງເລີຍ? ໂອ້ຍ ຝົນຕົກໃສ່ອັນນີ້ ຄືບໍ່ກິນ ອາຫານກໍເຫຼືອບັກຫຼາຍ ກໍບໍ່ພາກັນກິນ. ສ່ຳຊິເປື້ອນ ໜ້າຝົນນີ້ສ່ຳຊິເປື້ອນ. ໄກ່ກໍຍັງບໍ່ໄດ້ປ່ອຍອອກ ຄັນປ່ອຍອອກກໍໄປຕົກແຕ່ນ້ຳຂີ້ໝູ. ໂອ້ຍ ເມື່ອຍເດ້. ໝົດແລ້ວລູກ ໄກ່ແມ່ແດງເຫຼືອສອງສາມໂຕ. ເປັນຕາເລື່ອງ ໄກ່ນີ້ຄັນປ່ອຍໃຫ້ລ້ຽງເອງ. ນີ້ກຳລັງມາແລ້ວຈ້າ ມາຖອດບລັອກອອກແລ້ວ. ອີກ 2-3 ມື້ກໍແລ້ວພີ່ນ້ອງເອີຍ. ແຕ່ວ່າເຂົາຄືບໍ່ມາສົ່ງຫີນສົ່ງຊາຍບໍ? ມັນຊິໄດ້ເຮັດຢູ່ບໍ່ຂະໜາດນີ້? ຊາຍຍັງເຫຼືອແຕ່ຂ້າງທາງໜ້າ ຫຼືວ່າຊິເຮັດແຕ່ພີ້ກັບຄືນບໍ່ບາດນີ້? ໂອ້ຍ ຕອນນີ້ 7 ໂມງກວ່າແລ້ວນະ. ເຮັບ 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 ເຮັບ. ເມື່ອຍນຳງົວນີ້ເດ້ ຊິໄລ່ລົງໄວ້ຢູ່ນານີ້ແຫຼະ. ໄປລົງນາພຸ້ນ ເຮີ້ຍ ຫຍັງ? ໂອ້ຍ ມີແຮງນຳຕົ້ນໄມ້ເດ້ພີ່ນ້ອງເອີຍ. ເບິ່ງແດ່ຜູ້ຕົ້ນນະ ຕົ້ນຕິວງາມໆ ຜູ້ກຳລັງດອກອ່ອນ ຍອດອ່ອນໂອ້ຍຕວຍຢູ່. ລົງ ລົງ ລົງນາຜູ້. ໄດ້ຫຼາຍໝາກເຕີບຢູ່ນະຄະ. ມະມ່ວງ ມະມ່ວງ ປະມານ 10 ກວ່າລູກນະຄະ ຕົ້ນນ້ອຍໆ ກໍເລີຍເບຣ ຫົດສວນໄປຄ່ະ ປະຢັດນ້ຳໄປອີກນະຄະ ເພາະວ່າຝົນຕົກ ຕົ້ນກ້ວຍຂ້ອຍກໍກຳລັງງາມແລ້ວພີ່ນ້ອງເອີຍ. ສວນຜັກກໍຕາຍໝົດແລ້ວຄ່ະ ກຳລັງສັ່ງຜັກອັນນັ້ນແບບມາໃໝ່ພີ່ນ້ອງເອີຍ ຊິມາປູກໃໝ່ ແລ້ວວຽກແລ້ວງານຊະກ່ອນ. ແຕ່ວ່າມັນຊ່ວງໜ້າຮ້ອນແບບນີ້ ມັນຊິປູກໄດ້ບໍ່? ຜັກຫຍ້າມັນກໍຢາກປູກຍາກເລີຍເດ້ບາດນີ້. ດຶງໆ ອັນນີ້ກໍແກ່ແລ້ວແກ່ອີກ. ໄປລົງແມ່ອີນີ້. ຕື່ນມາແລ້ວໃຫ້ກູໄດ້ປວດປະສາດນຳນາງອັນນີ້ນັ້ນ ໄປຫາລັກກິນແຕ່ຫົວອາຫານ. ເຮີ້ ໄປລົງ ໄປ ເຮີ້ ເຮີ້ຍ ຍ່າງເຂົ້າມາຍັງໄດ້ຂີ້ໝູນີ້ເດ້. ເຂົ້າມາ ປ່ອຍໄປລະກະໄປຫາຈົກແຕ່ຮ້ານແຕ່ຫຍັງເຂົານັ້ນນະ ເຂົາຊິຖືກພ້າຟັນຫົວສູຢູ່ດອກ. ເດ້ ອັນນັ້ນແຕ່ໄລ່ໄປ ອັນທ້າວອັນນີ້ນະກະວຽນ ມັນເປັນອັນກິນອັນຢາກ ວຽນຫຼາຍຈົນຈ່ອຍລົງ. ອາດແອດ ໂອດ ໂອດ ໂອ ອຸດໆ ເອີຍ ຈະແມ່ນສູ້ບໍ່ເປັນຄ່າເປັນລາຄາເດ້. ເມື່ອຍເດ້ ນັ່ງກິນແຫຼະ ໝ້ອຍສອຍເມັນ ຜູ້ ເບິ່ງແດ່ຜູ້ ວ່າມັນຕັນ ຕັນຈູລູ ຕັນຈືລື. ໂອ້ຍ ອັນນີ້ນະ ພວກນີ້ຈັ່ງວ່າເປື້ອນອີ່ຫຼີໃດ ຂີ່ໄປທົ່ວ ຂີ່ໄປທີບ. ແຕ່ລະມື້ແຕ່ລະເວັນ ກວາດແຕ່ຂີ້ໝູ່ ກວາດຍັງໄງ? ລົງແມ່ບັກນະ ຊະ. ເບິ່ງຊິເອົາເຟືອງ ໄດ້ອະໄລມາຈຳຫັນ? ຕຳບັກເຂືອ ໄດ້ຕຳບັກເຂືອມາຈຳຫັນ ຈຳຫັນຍາພໍ່ຫົວດຳເຮັດທາງພີ່ນ້ອງ. ຜັກຂຽມ ເຈົ້າຊິຈ່າຍຄ່າຜ່ານທາງມາຈັກ ແມ່ນບໍ່? ແມ່ນອີ່ຫຼີ. ໄປຊື້ຂອງເມົາໄປໃຫ້ລາວ 100 ລາວໝົດວັນ 100. ຄໍແຂງ ຄໍອ່ອນກິນເຫຼົ້າແດງ. ໂອ້ຍ ພາກັນເຂົ້າໄປຫຍັງ ອອກໄປ ອອກໄປ ເບິ່ງ ຫ້ວຍ ອີມາມ່າ ແມ່ທ້າວໂຄລາ ອັນນີ້ນະ ແມ່ຂອງທ້າວໂຄລານີ້ ນາງມາມ່ານີ້ ມາມ່າ. ໂພດ ລູກນະຈົນຊ້ຳແມ່ແລ້ວ ເບິ່ງນຳບັກຕົນ. ໃສ່ລະ ໂຄລາ ໂຄລາ ໂຄລານະຢ້ານບໍ່ ນະຢ້ານແມ່. ໂຄລາ ໂຄລາ ມາແມ່ ມາ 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 ຢ້ານນີ້ມາມ່າ. ໂຫ ໂຫ ຢ້ານເຂົາບໍ່? ຢ້ານຮອດແມ່. ແມ່ກໍຮ້າຍບໍ? ແມ່ກໍບໍ່ຈື່ລູກ ແມ່ນະບໍ່ຈື່ລູກຊ້ຳ. ເພິ່ນນະນ້ອຍກວ່າໝູ່ ຂອບກິນພໍແຍະໆ. ໄປຫາຫຼິ້ນເປື້ອນເດີ ໃນພວກເຂົາເຈົ້າເຮັດທາງ ໄປຫາຫຼິ້ນເປື້ອນເດີ. ພຸ້ນແມ່ມຶງນັ້ນ ນັ້ນອ້າຍມຶງນີ້ນັ້ນ. ນີ້ເພິ່ນກໍຊິເຮັດແຕ່ຜູ້ມາບາດນີ້ພີ່ນ້ອງເອີຍ ເພາະວ່າຕົງນີ້ນະ ໜ້າຊິສຸດ ສຸດແຕ່ຊ່ຳນີ້. ໄປວິ່ງຫຼິ້ນ ມີຄິ້ວຄືກັນໄດ໋ ອ້າຍເພິ່ນນີ້ນະ ມີຄິ້ວຄືກັນ ແຕ່ວ່າມັນໂຕໃຫຍ່ກວ່າ. ມຶງຊື່ຫຍັງ? ມຶງຊື່ຫຍັງ? ເພິ່ນໂຄລານະນ້ອຍກວ່າໝູ່ ຊ່ຳແມ່ໂຄລາ. ໂຄລາຊ່ຳກັນກັບແມ່. ເອີຍ ພະອັນອອກນະ ມາເດີພີ່ນ້ອງ ແໜງໜໍ່ໄມ້ຂຶ້ນມາເດີ ແໜງໜໍ່ໄມ້ກຳລັງຂຶ້ນເລີຍ. ວັນນີ້ ວັນນີ້ ໂອ້ ເພິ່ນກໍຊິເຮັດແຕ່ຜູ້ຍ້ອນມາບາດນີ້. ຮອດນີ້ແລ້ວກໍຈົບຈ້າ. ແຕ່ວ່າຫີນເຂົາເຈົ້າຄືບໍ່ທັນເອົາມາສົ່ງ ຍັງບໍ່ມີຫີນມີຊາຍມາສົ່ງ ແລ້ວຝົນມັນຕົກ. ໄປ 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 ໄປຫຼິ້ນ ໄປຫຼິ້ນ ໄປ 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 ໄປຫຼິ້ນກັນ ສົດຊື່ນ. ເອີ ເຮີ້ຍ ເຈັບເດ້. ນີ້ ສີເຮືອນຜູ້ຂ້າກໍຖະຫຼອກປອກເປີກໝົດແລ້ວ. ເກືອບໝູເກືອບໝາເສັດເລີຍ. ໂຄລາຢ້ານ ໂຄລາເປັນເຈົ້າຂອງເຮືອນນະ ຢ້ານເຂົາ. ຕົວນີ້ແລ້ວ ໄອ້ຂອງເຮົາເຮັດເອງບໍ່? ປີນີ້ຊື້ປາແດກໃຫ້ຂ້ອຍເດີ. ຄືແດງຈ້ຳຄອມຢູ່. ສັ່ງປາແດກ ສັ່ງປາຄອງມາໃຫ້ເດີ. ຢູ່ເພິ່ນເຂົາໄດ້ປາຫຼາຍ. ຈັກພັນ ຊິມາເຮັດໄວ້ໝົດປາແດກ. ຂ້ອຍລະໄປຂາຍເຂົາຊື້ລະ 14 ໂລ ເອົາຢູ່ເຊນເອົາໄດ້ກະປຸກໜຶ່ງ. ຊື້ນຳແມ່ຍາຊຽງ ຊື້ 400. ຕົວວ່າເຮັດປາແດກເດ້ ໄອ້ເຮັດກັນມາກະປຸ້ນເດີ. ຈັ່ງໃດເດ້ ຊື້ນຳປາຊຽງນະ 400 ບາດນະ ປາຄອງມັນນີ້. ມັນອັນເກົ່າແລ້ວມັນເປັນຕາກິນຢູ່. ປາແດກຄືປີກາຍນີ້ລາວເວົ້າ. ແດກຈ້ຳຄອມຢູ່ ບໍ່ໄດ້ຂົມແຕ່ວ່າ ມັນບໍ່ເປັນ. ຫອມນ້ຳ ນ້ຳຂະໜາດໃສ່ຈອກ ຢູ່ໃນຈອກແພງນະ. ອີຫຍັງ ເຮົາເວົ້າພື້ນຜູ້ນັ້ນຜູ້ນີ້ເດີ. ຫາລະພ້າວເຮັດຫັ້ນ ໄປແລ້ວກະອັນ ຊ່ວງມື້ວັນນັ້ນລະມາໂລດ ຕອນເຊົ້ານະ ຂ້ອຍຊິຕົ້ມຖ້າເຂົາເຈົ້າໄວ້ໂລດ. ເອີ ມາຈັບໄດ້ ແມ່ນຊິວ່າຮອດຄືຈະວ່າ ເພາະວ່າມາສົ່ງນຳ ກົ້ມໄກ່ ມັນໄກ່ກຸ້ງເຈົ້າ ແລ້ວມາສົ່ງ ບ້າ ສັ່ງເອື້ອຍເຕົ້າລາວຂົ້ວໃຫ້ ເອີຍ ແມ່ນບໍ່ວະ ບໍ່ ເອີ ໃຫ້ລາວມາຂົ້ວເອງ ເອີ ເອີ ດຽວຊິຖາມລາວອີກ ໄດ້ຢູ່ບໍ່ ໃສ່ກະໃສ່ ຄັນບໍ່ພໍເຮົາກະເອົາໄກ່ແຖວນີ້ໃສ່ນຳ ເອີ ແນວກິນເຮົາບໍ່ໄດ້ຫຼາຍໃດ ມີແຕ່ປີ້ງໄກ່ເທົ່ານັ້ນ ຕາກມັນນີ້ລະແລ້ວໄປກິນ ວັນນີ້ກໍ 25 ແລ້ວໃຊ່ໄໝ? ແຈ່ວຫຼາຍໆໄວ້ໂລດນະ 25 ບໍ່ ມື້ນີ້ນະ ວັນທີ 25 ບໍ່ 25 ມື້ນີ້ນະ ເຮີ້ຍ ອີກສອງສາມໝໍ້ ແຊບ ເອົາຫຍັງໃສ່ຈັ່ງວ່າແຊບ? ເອີ ເພາະວ່າຄັນເຮົາຊິເຮັດກິນ ເຮົາຕັກແບບເອົາ ແລ້ວເຮົາໃສ່ໄວ້ ຄັນເຮົາໃສ່ ຄັນເຮົາປຸງໄປແລ້ວ ມັນຊິເປັນນ້ຳຕານ ແລ້ວແຕ່ພວກນີ້ມັນມີເລື່ອງເວົ້າ ໜຶ້ງອີ່ຫຍັງ ໜຶ້ງເຂົ້າບໍ່? ເວົ້າໂລດ ຄັນແນວມັນແຊບນະ ຄັນມັນແຊບແລ້ວ ມັນແຊບແລ້ວເອົາໂລດ ເອີ ຂອງອາດຕະມາ ຫຼືຂອງ ເອົາແບບນີ້ ອັນຫວນນະ ຂ້ອຍລະບໍ່ໄດ້ເອົາແລ້ວ ມື້ນີ້ ນີ້ລະມັນດຶງສຸກໄວໝູ່ວ່າ ກູກໍເລີຍເອົາແບບນີ້ ຫັກໜ້ອຍອີ່ຫຼີ ອັນນີ້ບໍ່ ຂອງມາຈຳຫັນ ປີ້ງໄກ່ຈ້າ ໄກ່ມາຈຳຫັນ ພໍ່ຫົວດຳ ຜູ້ເຖົ້າຜູ້ແກ່ຍາມມື້ເຊົ້າ ພີ່ນ້ອງເອີຍ ແຕ່ລະມື້ ກໍເຫຼືອອີກສອງມື້ ອີກສອງມື້ເນາະ ສອງມື້ສາມມື້ ທັງມື້ນີ້ ເຮັດຫົນທາງນະກະ ຊິໄດ້ໂຈະ ໂຈະ ໂຈະແລ້ວ ປີໜ້າວ່າໃໝ່ ປີ້ງລະ 20 ເດີພີ່ນ້ອງ ປີ້ງບັກໃຫຍ່ເດີເນາະ 20 ບາດກະຄູ່ມື້ນີ້ໃຫຍ່ຢູ່ເດ້ ມັນຄືແຕ່ກີ້ນະ ຄືຈັ່ງວ່າມີແຕ່ກະດູກ ເຈົ້າກິນເຂົ້າແລ້ວຈັ່ງລົງກໍໄດ້ ຄັນຢາກນະ ຢູ່ກິນກໍຕ້ອງ ປີ້ງລະ 20 ບາດ 20 ບາດ ເຄິ່ງຊາມເຂົາອຸ່ນໄວ້ທີ່ ເລື່ອງໄອ້ຫ້ອຍມາໂຊນໜ່ອຍຊິ ເອົາຂາ ເອົາກະ ວ່າຊັ້ນ ເອົາກະດູກ ເອົາປີກເນາະ ເອົາກິນ ໜ້ອຍມານຳ 100 ມາແກະໃສ່ກິນເຮົາ ແຊບໆ ມາ ມັນບໍ່ລ້ຽງໝູກະຊິບໍ່ໄດ້ມີແນວຈົ່ມເນາະເຮີ້ຍ ຄັນຊັ້ນກະຊິບໍ່ຮູ້ວ່າມັນເປັນແນວໃດ ລ້ຽງໝູມັນງ່າຍ ມັນສຳບາຍ ບ້າ ຢ່າມາເວົ້າ ໃຜຢາກລວຍກໍລວຍ ລວຍຍ້ອນລ້ຽງໝູນະ ບັດນີ້ຮູ້ແລ້ວມັນເປັນແນວໃດ ເອີ ແຕ່ກີ້ອັນ ແຕ່ກີ້ມີ ມີ FC ຄອມເມັນມາຢູ່ ອັນລ້ຽງໝູນີ້ກະ ລອງເບິ່ງວ່າ ຮູ້ແລ້ວພີ່ນ້ອງເອີຍ ບັດນີ້ນະ ຮູ້ແລ້ວລ້ຽງໝູເປັນແນວໃດ ເນາະ ກຳໄລ ກຳໄລໃນຂີ້ ເອີ ເຂົາເຈົ້າຜູ້ເຄີຍລ້ຽງມາແລ້ວເນາະ ສາວຕ້ອຍກັບພີ່ນ້ອງ ອັນຂາຍຫວ່າງກີ້ນີ້ກໍ 30 ກວ່າໂຕ ກໍໄດ້ກຳໄລຢູ່ 50,000 ປາຍ ຮອບກ່ອນກໍກຳໄລ 70,000 ປາຍ ລວມແລ້ວກໍ 120,000 ແລ້ວກຳໄລເພິ່ນນະ ກຳໄລໃຫ້ເຂົາບໍ່ ຄືແນວໃດແຫຼະ ບໍ່ໄດ້ກໍມີແລ້ວເນາະ ເມື່ອຍ ໃຜກໍຈົ່ມອອກໆຢູ່ ລ້ຽງໝູນີ້ ຕະກີ້ວ່າໃຫ້ອີ່ພອນວ່າ ບໍ່ໄປຄົວບໍ່? ໂອ້ຍ ຄົນຄົວກໍຫຼາຍ ເພິ່ນວ່າຢູ່ເລີຍ ເວົ້າໝູແຫຼະ ອອກໄປບ້ານກິນຢູ່ພຸ້ນບໍ່? ເອີ ກິນຢູ່ແຖວນີ້ແຫຼະ ແຖວນ້ອຍຢືນ ກິນ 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 ຍາມກິນແລ້ວຢ່າເວົ້າພື້ນໝູ່ ໄດ້ອີ່ຫຍັງກິນ ມາເດີພີ່ນ້ອງ ມາເດີ ກິນເຂົ້າເຊົ້າ ກິນເຂົ້າເຊົ້າ ພີ່ນ້ອງ ກິນກ່ອນ ຄືຜູ້ເຖົ້າເພິ່ນ ອັນນີ້ນະທີ່ແມ່ຄົວ ແຕ່ລະມື້ນະຂຶ້ນມາຈຳຫັນຄູ່ມື້ກ່ອນ ແລ້ວກໍກັບລົງໄປເຮັດແນວກິນຢູ່ພຸ້ນອີກ ອີກ 3 ວັນຄ່ະ ອີກ 3 ວັນ 2 ວັນກໍແລ້ວແຫຼະພີ່ນ້ອງເອີຍ ເອົາຫຍັງມາ ມັນບໍ່ມັກ ໃສ່ຫຼາຍແທ້ບໍ່? ມາເຍາະ ໃສ່ແຕ່ສາມພວງ ມາເຍາະ ມືສັງຫານ ອາເຍາະ ມືສັງຫານ ໂຄລາ ໝົນເຂົ້າມາອີ່ຫຍັງບໍ? ພີ່ນ້ອງ ຕາມຄລິບໜ້າກໍແລ້ວກັນຈ້າ ຕາມຄລິບໜ້າຕອນສາຍໆ ຈະຊິຈັ່ງໃດ ມື້ນີ້ກໍຢູ່ແຖວເຮືອນແຖວຊານນີ້ແຫຼະຈ້າ ໂຄລາ ມຶງນັ້ນ.